ໃກ້ເຂົ້າມາແລ້ວຈ້າ ວັນທີ 16 ນະຄະ ມີລຸ້ນອີກແລ້ວພີ່ນ້ອງຈ໋າ ສຳລັບຍາຍລຳດວນ ໃກ້ຊິປີໃໝ່ແລ້ວ ເຮົາມີລຸ້ນອີກແລ້ວພີ່ນ້ອງຈ໋າ. ທ່ານໃດຕຽມຕົວຫຼືຍັງຄະ? ຕຽມຕົວໄປຮັບໂຊກຮັບລາບປີໃໝ່ນຳກັນເດີພີ່ນ້ອງ ເພາະວ່າຍາຍໂດນມາແລ້ວເຕັມໆ ຫຼາຍງວດແລ້ວພີ່ນ້ອງຈ໋າ. ປີໃໝ່ຍາຍກໍຊິກັບບ້ານ ໄປຫາແມ່ເນາະພີ່ນ້ອງ ໄປໃຫ້ຄວາມສຸກທ່ານ. ທ່ານໃດວາງແຜນຫຼືຍັງວ່າຈະກັບບ້ານປີໃໝ່ ໄປຢ້ຽມພໍ່ຢ້ຽມແມ່ ຢ້ຽມພີ່ຢ້ຽມນ້ອງເນາະພີ່ນ້ອງຈ໋າ? ທຳໂຕເຮົາໃຫ້ມີຄວາມສຸກພີ່ນ້ອງຈ໋າ. ເຖິງຊິຈັ່ງໃດກໍແລ້ວແຕ່ຄົນເຮົາ ຊີວິດເຮົາກໍບໍ່ຮູ້ເນາະພີ່ນ້ອງຈ໋າ. ເພາະສະນັ້ນ ເຖິງເຮົາ ເຖິງຍາຍຊິຢູ່ແບບຄົນດຽວ ແຕ່ກໍບໍ່ດຽວດາຍພີ່ນ້ອງຈ໋າ ເພາະວ່າມີລູກມີເຕົ້າຢູ່ນຳ. ສິ່ງນີ້ເຮົາກໍທຳໃຫ້ເຮົາມີຄວາມສຸກໄດ້ພີ່ນ້ອງຈ໋າ. ເຮົາບໍ່ຕ້ອງໄປຊີຣຽສໃນການທີ່ວ່າເຮົາຊິມີຄູ່ຫຼືບໍ່ມີເນາະພີ່ນ້ອງ. ຢູ່ກັນໄປ ດູແລກັນໄປ. ສຳລັບລູກໆເຮົາ ເຮົາບໍ່ຕ້ອງການອີ່ຫຍັງມາກມາຍເນາະພີ່ນ້ອງຈ໋າ. ໃນເມື່ອເຮົາເກີດມາ ເພິ່ນໃຫ້ເຮົາມາແບບນີ້ ຫຼືວ່າຊິຮອດມື້ເນາະພີ່ນ້ອງ ເພິ່ນກໍບອກວ່າມັນຊິບິນມາຄືນົກເຈົ່າ. ອັນນັ້ນກະແລ້ວແຕ່ເນາະພີ່ນ້ອງຈ໋າ ບຸນວາສະໜາໂຊກຊະຕາຄົນເຮົາ ເພິ່ນຊິດຶງໄປໃຫ້ພໍ້ກັນມື້ໃດຫຼືວັນໃດ ຫຼືຊິຍາມເຖົ້າຍາມແກ່ ອັນນີ້ເຮົາເວົ້າບໍ່ໄດ້ ເຮົາວ່າກັນບໍ່ໄດ້ພີ່ນ້ອງຈ໋າ ເພາະວ່າບຸນວາສະໜາຄົນເຮົາມັນບໍ່ຄືກັນເນາະພີ່ນ້ອງ. ຈັກຊິມາມື້ນີ້ ຫຼືມື້ອື່ນ ຫຼືມື້ໃດ ຫຼືມື້ໃດໆ ເຮົາກໍບໍ່ຮູ້ຄືກັນເນາະພີ່ນ້ອງ. ເພາະສະນັ້ນແລ້ວ ຍາຍລຳດວນຢາກຈະບອກວ່າ ທຳຕົວເອງໃຫ້ມີຄວາມສຸກ ເພາະວ່າຍາຍກໍມີງານລໍແລ້ວຈ້າ ວັນທີ 1 ປີໃໝ່ ໄດ້ຮັບເຊີນໄປຮ່ວມງານສະໜຸກ ທຳການຮ້ອງເພງງານແຕ່ງພີ່ນ້ອງຈ໋າ. ທ່ານພ້ອມຫຼືຍັງ? ຖ້າພ້ອມແລ້ວ ໄປກັບຍາຍລຳດວນໄດ້ເລີຍເດີຈ້າ ໄປຮັບຊົມຮັບຟັງ. ເຂົາມີການເຊີນນັກຮ້ອງໄປໃນມື້ນັ້ນພີ່ນ້ອງຈ໋າ ເປັນງານແຕ່ງເດີຈ້າ.